ၼမေႃး လမ်းမလႄႈ ၸၢင်ႈၸႃႇလေႃး သၢၼ်ၸေႇလႄႈ ၸၢင်ႈၸႃႇလေႃး ၸေႇလႄႈ ၸၢင်ႈၸႃႇ သူပ်းတူဝ်ႁူဝ်ၸႂ်ၼိူဝ်ႉၼင်ၵေႃႈဢမ်ႇလီ ႁူဝ်ၵေႃႈသႃး ငႃးၵေႃႈသွၼ်ႇ ၶဵဝ်ႈၵေႃႈႁၵ်းၵႂႃႇသိၵ်ႈဢႃႈ ပိူၼ်ႈမႃးပိတ်းဢွၵ်ႇၵႂႃႇသိၵ်ႈဢႃႈ မႅင်းၵိၼ် ယဝ်ႉၵေႃႈ ၶူၼ်ႁူဝ်ၵေႃႈႁွၵ်ႇ ထဝ်ႈမႃးၼမ်ၼႆယဝ်ႉ လိုမ်းၼႃႈလိုမ်းလင် ၵူၺ်းၵႃႈ တြႃးၼႆႉဢမ်ႇလိုမ်းဢႃႈ တၢင်းထမ်ႇမတြႃးၼႆႉဢမ်ႇလိုမ်း မီးဝႆႉၼႂ်းၸႂ်တႃႇသေႇ ႁဝ်းၵေႃႈႁၵ်ႉသူ ပီႈၼွင်ႉတႆး ပီႈၼွင်ႉမၢၼ်ႈ ပီႈၼွင်ႉၶႄႇ ပီႈၼွင်ႉၵလႃး ၵူႈမဵဝ်းမဵဝ်း ၵူႈၽႃႇသႃႇ မိူၼ်လုၵ်ႈမိူၼ်လၢၼ်ႁဝ်း မိူၼ်ပီႈမိူၼ်ၼွင်ႉႁဝ်း လၢႆၸၢတ်ႈလၢႆပၢၼ်လၢႆၽႃႇဝၼႆႉ ယၢမ်ႈၵိူတ်ႇပဵၼ်ပေႃႈပဵၼ်မႄႈ ပဵၼ်ပီႈပဵၼ်ၼွင်ႉၵၼ် ယၢမ်ႈလႆႈႁူပ်ႉလႆႈယႃႉၵၼ်ၼႆႉ ၸင်ႇလႆႈမႃးယႃႉၵၼ်ၸႃႉၼႆႉ ပေႃးဢမ်ႇမီးၼမ်ႉယၢတ်ႇၼႆႉ မိူၼ်မၢၼ်ႈဝႃႈ ပထၢၼ်းသၸ်ႉၸႃႇၼႃႇ ပထၢၼ်းသၸ်ႉမသီႇၼႆႉ မႃးလွႆပူး မႆႉၽွင်ႈသြႃႇတေႃႇ ၽူႈမႃးယႃႉပူးဢႃႈ ၵေႃႈဝႃႈၼႃႇ ယႃႉမၢၼ်ႈၼႆႉ တႄႉလႅဝ်မူတ်းဢႃႈ ပေႃးယႃႉတႆးႁဝ်းၼႆႉ လႅဝ်မူတ်းဢႃႈ ပေႃးယႃႉမၢၼ်ႈသမ်ႉဝႃႈလႆႈၼႃႇ မႃးယႃႉပူး မႃးယႃႉပူး ၵမ်းမၢၼ်ႈမူႇၼမ်ၼႃႇ ၵမ်းမၢၼ်ႈတဵမ်သိူင်းၼႃႇ ငႃးမႃးလႄႇတၼ်တိၵ်း ဝိၼ်ႁူတင်ႈတိၵ်းသိၵ်း ၶႃႈႁူႉၵမ်ၵၼ်ၼႃႇ ဝႃႈၼႃႇ ငႃးမႃး မႁႃႇသီႇဝတိသပဵၼ်ၸဝ်ႈ မႁႃႇပုသပပဵၼ်ၸဝ်ႈ မႁႃႇပပုတ်ႉထပဵၼ်ၸဝ်ႈ သီႇပႃးတၢႆဢမ်ႇၼဝ်ႈ သီႇပႃးၶဝ်ႈဢမ်ႇတၢႆ သီႇပႃးၶဝ်ႈဢမ်ႇတၢႆ ယုမ်ႇယမ်သႃႇ ၸဵတ်းတေႃႇၼႃႈ သင်ႇၶႃႇ ၶႃႇၼႃႇ တေႃႇ ၸဝ်ႈ ၸေႇၼေႇတေႃႇ ၸႃႇတေႃႇ တေႃႇ သင်ႇၶေႃး ယုတ်ႉထုတေႃႇ ယုတ်ႉပတေႃႇ ၽြႃးပဵၼ်ၸဝ်ႈ သင်ႇၶႃႇ ပၸ်ႉၸေႇၵပုတ်ႉထ 100000 ပႃး ရႁၢၼ်းတေႃႇၸဝ်ႈ 100000 ပႃး မႁႃႇသီႇဝတိသပဵၼ်ၸဝ်ႈ မႁႃႇပုသပပဵၼ်ၸဝ်ႈ မႁႃႇပပုတ်ႉထပဵၼ်ၸဝ်ႈ သီႇပႃးတၢႆဢမ်ႇၼဝ်ႈ သီႇပႃးၶဝ်ႈဢမ်ႇတၢႆ သီႇပႃးၶဝ်ႈဢမ်ႇတၢႆ ယုမ်ႇယမ်သႃႇ ၸဵတ်းတေႃႇၼႃႈ သင်ႇၶႃႇ ၶႃႇၼႃႇ တေႃႇ ၸဝ်ႈ သူၸွမ်း သႃႇထု ၶႃႈ ၶႃႈ။ ပေႃးထဝ်ႈမႃးသင်ႇယၢင်ႇယၢင်ႇ သႂ်ႇသႂ်ႇမႃး မူႇသၢင်ႇ ၵိၼ်ၶဝ်ႈယဵၼ်သေ ၵူၼ်းၼႃႇ 40 လိုမ်းၼႃႈ 50 လိုမ်းလင် ၶဝ်ႈမႃးသင်ႇယၢင်ႇယၢင်ႇ ၶဝ်ႈယဵၼ်သေ ႁူႉလင်ယဝ်ႉ ၶဝ်ႈယဝ်ႉ လိုမ်းၼႃႈလိုမ်းလင်ၼႃႇ ဢၼ်ၼႆႉ သမ်ႉမႃးၸွမ်း ပေႃးထိုင် 10 ပီ 10 ပီ ဢၢင်ႇၼမ်ႉ ဢၢင်ႇယၢတ်ႇ ဢၢင်ႇၼၢဝ် 20 ပီ ပဵၼ်ပၢဝ်ႇပဵၼ်သၢဝ် ဢၢင်ႇဢိမ်ႇ 30 ပီ ဢၢင်ႇၼၢႆႇသူင်သၢၼ် 40 ပီ ႁဵတ်းၵၢၼ် ပေႃးတၢၼ်ႇၽႃႉပႃႇ 50 ပီ ႁဵတ်းလႆႈပႃႇမိူင်းၵႆ 60 ပီ ဢၢႆ ပေႃးတၢၼ်ႇၽၢၼ်းၶူဝ် 70 ပီ ပဵၼ်မႃးႁူဝ်တင်းတူဝ် 80 ပီ ႁဵတ်းႁူဝ်မိူၼ်ပီႁႆႈ 90 ပီ ၶႂ်ႈယူႇႁၢင်ႈဝႃႈယႃႇ ႁၢင်ႈၶဝ်ႈပႃႇယူႇဝႆႉယဝ်ႉ ၼၼ်ႉၼႃႇ ၵူၼ်းႁဝ်းၼႆႉ ပေႃး 90 80 ပီၼႆႉ လိုမ်းၼႃႈလိုမ်းလင် ၼၼ်ႉၵေႃႈဝႃႈ မၼ်းၸုမ်းမၼ်းၵေႃႈ 60 ပီမႃး လိုမ်းၼႃႈလိုမ်းလင် ၶဝ်ႈမႃးယဝ်ႉ ႁႃၵေႃႈလီ ႁူၵေႃႈလီ သူပ်းတူဝ်ႁူဝ်ၸႂ် ၼိူဝ်ႉၼင်ၵေႃႈလီ ႁူဝ်ၵေႃႈသႃး ၼႃႈၵေႃႈသွၼ်ႇ ၸူဝ်ႈၵေႃႈႁၵ်းၵႃႈသိမ်းၼႃႇ ၵူၼ်းမႃးမဵတ်ႉဢွၵ်ႇ ၵႃႈသိမ်းၼႃႇ မဵတ်ႉ ယဝ်ႉၵေႃႈ ၵူၼ်းႁူဝ်ၵေႃႈ ၶဝ်ႈမႃးၼမ်ယဝ်ႉ ၵႃႈလဵဝ်ၶႃႈ ၵႃႈလဵဝ်ၶႃႈ။ ၶႂ်ႈဝီႇတီႇဢူဝ်ႇၶႃႈ။